ཏེ་ནེ་བཀྲ་ཤིས་བདེ་ལེགས་དང་མཉམ་པོ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་བཞུགས་པའི་སྐྱབས་གནས་དམ་པ་རིན་པོ་ཆེ་ལྷན་རྒྱས། ཏེ་ནེ་མཁན་པོ་དགེ་བཤེས། ཏེ་ནེ་ཏེ་ན་ནང་བཞིན་ཅིག་ཏེ་ནེ་ཚོགས་གཙོ་ཀ་བོ་བཀྲ་ཤིས་དབང་རྒྱལ་ལས་གཙོས་པའི་ཚོགས་མི་ཡོངས་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ་ནང་ད་བདེན་པ་ཏེ་ནེ་དེ་རིང་ཡང་ང་ཏང་ད་སྟོན་པ་ཐུགས་རྗེ་ཅན་ནི་ཏེ་ནེ་ང་ཏང་མཛད་པ་རྣམ་ཐར་ཡང་ནི་ད་ལྷུམས་ཀྱི་ཡུམ་གྱི་ད་ཡུམ་ཁོང་རང་ཏེ་ནེ་ལྷུམས་སུ་ཞུགས་པའི་མཛད་པ་ཡིན་ཀྱག། ཏེ་ནེ་ལྷའི་བུ་དམ་པ་ཏོག་དཀར་ཏེ་ནེ་ཡུམ་མི་ཏེ་ནེ་ལྷུམས་སུ་འོ་ད་ཏེ་ནེ་ལྷའི་ཁང་བཟང་ཧ་ལ་ལེ་པ་ཏེ་ནེ་ཕྱི་གསལ་ནང་གསལ། ཨ་ལ་ཏེ་ཕྱི་གསལ་ནང་གསལ་ལ་ཏེ་ནེ་ང་ཏང་གསེར་དང་ཏེ་ནེ་བཻ་ཌཱུརྱ་ཏེ་ནེ་འོད་ཕོག་ན་ཏེ་ནེ་པ་ཏེ་བོའི་ཏེ་ནེ་འོད་དེ་མདངས་ནང་བཞིན་པ་ང་ཏང་ཞུ་ན་ཏེ་ནེ་ཧ་ལས་ཤེས་སེ་ཏེ་ནེ་པ་ངོ་མཚར་དང་ལྡན་མཁན་ན་བཞུགས་ཏེ་དུས་ལ་ད་ཏེ་ནེ་དག་ས་ང་ཏང་ལྷའི་བུ་དམ་པ་བྱང་ཆུབ་སེམས་དཔའ་ལྷའི་བུ་དམ་པ་ཏོག་དཀར་ལྟམས་སེ་ས་ང་ལ་ཏེ་ནེ་ང་ཏང་ངོ་མཚར་གྱི་ལྟས་ཞུ་ན་ད་ཡ་བཀྲ་ཤིས་པའི་ལྟས་32་འབྱུང་མཁན་ནི་སྐོར་བོ་ཏེ་ནེ་ང་ཏོག་ཞུས། འོ་ད་ཏེ་སྟིང་ནེ་དེ་རིང་ཏེ་ནེ་ང་ཏང་བྱང་ཆུབ་སེམས་དཔའ་ལྷའི་བུ་དམ་པ་ཏོག་དཀར་ཁོང་གི་ཏེ་ནེ་གཟི་བརྗིད་དང་ཏེ་ནེ་པ་མཐུ་སྟོབས་པའི་ཏེ་བཞག་སྟེ་ཏེ་ནེ་ལྷ་མོ་སྒྱུ་འཕྲུལ་མ་ཏེ་ནེ་བྱང་ཆུབ་སེམས་དཔའ་སྐུ་བལྟམས་པའི་ད་དུས་ལ་བབས་ཏེ་ནོག་ཐུགས་ལ་དགོངས་ཏེ་ཏེ་ནེ་འོ་ད་ང་ཏང་ཞུ་ན་གནམ་གྱི་སྲོད་ཞུ་ན་ད་ཕི་ཏོག་ཙོགས་པོ་ད་ང་ཏང་མུན་ཆུ་རུབ་ཀྱི་ཙོགས་ཤིག་ཏེ་ཞུ་ལ་ད་སྲོད་ལ་ཧ་ལ་སྲོད་ཞུ་ན་ད་བདེན་པ་མཚན་ང་ཏང་མུན་དིག་སྐྱོད་དེ་ནང་འོ་ད་གནམ་གྱི་སྲོད་ཞུ་ན་འོ་ད་ཞུ་རོགས། ཏེ་ནེ་རྒྱལ་པོ་ཟས་གཙང་མའི་ཏེ་ནེ་ཡབ་རྒྱལ་པོ་ཟས་གཙང་ཏེ་ནེ་སྐུ་མདུན་དུ་ཕེབས་ཏེ་ཏེ་ནེ་ས་ན་མཛད་ཡབ་ལེ་ད་ཡ་ལྷ་ལ་ས་ན་མཛད་ཡབ་རྒྱལ་པོ་ཟས་གཙང་མོལ་ཏེ་ཏེ་ནེ་ང་ཏང་སེམས་ཅན་ཧ་ལ་ད་བདག་སེམས་ཅན་དག་པ་ཏེ་ནེ་འདི་ལྟ་བུ་ཏེ་ནེ་ང་ཏང་སེལ་ནས་ཡུན་རིང་དུ་ལོན་ནས་མོལ་ཏེ་ད་ཅི་གསུངས་ཏེ་ཀྱག་ཟེར་ན་འོ་ད་ཏེ་ནེ་བདག་སེམས་ཅན་ཚང་མ་ཏེ་ནེ་ད་ང་ཏང་དུས་མ་ཡུན་རིང་མོ་ཞིག་ནེ་མཉམ་པོ་ཏེ་ནེ་ང་ཏང་ད་འི་སེམས་ཅན་པོ་ཚང་མའི་ཕི་ཡ་ང་ཏང་ཏེ་ནེ་ཐུགས་ལ་དགོངས་ཏེ་ཧ་ལ་མ་མང་པོ་ཞིག་ཧ་ལ་སྐྱོད། འོ་ད་ཏེ་ནང་ནའང་ཏེ་ནེ་འི་སེམས་ཅན་ཚང་མའི་ད་དོན་དག་ཧ་ལ་ལེ། ཏེ་ནང་ནའང་ཏེ་ནེ་ད་ང་ཏང་ཅི་ནོག་ཟེར་ན་འོ་ད་སྤིད་ཙོགས་ཡིན་ཀྱག་པ་ད་ལེ། སྤིད་ལ་ཏེ་ནེ་ང་ཏང་སྤིད་དེ་དུས་ལ་ཏེ་ནེ་ཤིང་ད་ང་ཏང་ཞུ་ན་ཤིང་སཱ་ལ་ཞུ་ནོག་པ། ད་ཀོ་ཏེ་སཱ་ལ་ཞུ་ཅེས་སི་དོན་དག་པོ་ཤིང་སཱ་ལའི་སྡོང་པོ་ཞུ་མི་རུ། སཱ་ལ་ཞུ་མཁན་པོ་ཏེ་ནེ་ང་ཏང་དག་ས་ཏེ་ནེ་འི་ཟུག་ག་ཞུ་ན་སྤོས་དཀར་རི་ཤིང་ཙོགས་ཡིན་ནོག་པ་ལེ། ད་ཤིང་ཡང་ན་ཤིང་པ་ཏེ་ནེ་དྲི་བཟང་ཅན་ནི་ཤིང་སཱ་ལའི་ཏེ་སཱ་ལ་དང་ཏེ་ནེ་ལྗོན་པོ་ཏེ་ནེ་ཤིང་གི་ལྗོན་པ་དང་ཏེ་ནེ་སྡོང་པོ་ཚང་མ་ལ་ཏེ་ནེ་མེན་ཏོག་མ་མང་པོ་ཏེ་ནེ་ཡོད་ཀྱག་པ། ད་ཏེ་མེན་ཏོག་ཚང་མའི་ཏེ་ནེ་ད་རིང་སྔན་མ་ཞུ་བའི་ཙོགས་ལ་ཏེ་མེན་ཏོག་ཚང་མའི་ཁ་བེ་སྟེ། འོ་ལེ། ཁ་བེ་ཅིག་དང་འོ་ད་ང་ད་སྐྱེད་མོས་ཚལ་དུ་ཏེ་ནེ་ཕེབས་ཟིན་ཞུས་ཀྱག་པ་ད་ལེ། ཡུམ་སྒྱུ་མ་ལྷ་མཛེས་སི་སུ་གསུང་ང་མཛད་ཀྱག་ཟེར་ན་ཡབ་རྒྱལ་པོ་ཟས་གཙང་ང་གསུང་ང་མཛད་ཀྱག་ལེ། འོ་ད་ཏེ་ནེ་ཡབ་རྒྱལ་པོ་ཟས་གཙང་མཛད་དེ་ཏེ་ནེ་འཁོར་རྣམས་ལ་ད་ང་ཏང་བཀའ་སལ་ལ་མཛད་དེ་འོ་ད་ལུམ་བི་ནིའི་ཚལ་པོ་ཏེ་ནེ་རྒྱལ་ལ་བཅོས་ཏེ་པ་ད་གཙང་མ་དང་ཏེ་ནེ་རྒྱན་མང་པོ་ཞིག་ད་ང་ཏང་ཟེར་ན་གཟབ་སྤྲོས་ཙོགས་ལ་ད་བདེན་པའི་ང་ཏང་གཟབ་སྤྲོས་མཛད་ཅེས་དང་ཏེ་ནེ་ང་ཏང་ལམ་ཚང་མ་ལ་ཏེ་ནེ་པ་ད་རྒྱལ་ལ་མཛད་དེ་པ་བཀོད་པ་ཟེར་ན་ཏེ་ནེ་ལམ་མི་ཐ་ཏོ་ཐ་མ་དང་ཏེ་ནེ་ལམ་མི་དཀྱིལ་དུ་ཏེ་ནེ་ང་ཏང་བདེན་པའི་ད་དར་སྣ་ཏིང་ཡ་ཙོགས་དང་འོ་ལེ། ཏེ་ནེ་ང་ཏང་ཏེ་དང་ནང་བཞིན་ཅིག་ཏེ་ནེ་པ་དར་སྣ་ང་ཏང་ཞུ་ན་ལམ་གྱི་བཀོད་པ་ཞུ་བ་མེད་ད་ལེ། བཀོད་པ་རྒྱ་ཆེན་པོ་འོ་ཏེ་ནེ་ད་ང་ཏང་གྲ་སྒྲིག་མཛད་དོག་ལེ། ཏེ་ཀ་ནེ་ཏེ་ནེ་ལྷ་མོ་སྒྱུ་འཕྲུལ་མ་ད་ཁྱིམ་ནེ་རྒྱལ་པོའི་ཕོ་བྲང་ནེ་བིངས་ཏེ་ཏེ་ནེ་སང་གོ་ནེ་བིངས་ཏེ་ཕེབས་སེ་དུས་ལ་ཏེ་ནེ་ང་ཏང་བཀྲ་ཤིས་པའི་དོན་དུ་འོ་ད་བཀྲ་ཤིས་པའི་དོན་དག་ག་ཏེ་ནེ་དྲིལ་བུ་ང་ཏང་ད་པ་དྲིལ་བུ་བརྒྱ་སྟོང་མང་པོ་ཧྲོག་གིན་ཅིག་དང་ཏེ་ནེ་ལྷ་རྣམས་ཏེ་ནེ་ལྷ་གུན་ནི་ཏེ་ནེ་ལྷ་ཡི་ཁྲི་བཤམས་ཏེ། ཏེ་ནེ་མ་ནེ་བྱིས་པ་སྣ་མིན་སྣ་ཚོགས་ཡིད་དུ་འོང་བའི་སྒྲ། ཏེ་ནེ་པ་སྐད་སྙན་པོ་དང་ཏེ་ནེ་ཕྱོགས་ཚང་མ་ལ་གདུགས་དང་། འོ་ད་ཏེ་ནེ་རྒྱལ་མཚན་ཧ་ལ་ལེ། ད་ང་ཏང་ཐུགས་རྒྱལ་མཚན་ཞུ་ཅེས་མེད་ན་ཏེ་ནེ་བ་དན་ཞུ་བ་ནོག། ཏེ་ཚང་མ་པ་ཏེ་ནེ་ང་ཏང་ཞུ་ན་འགྲེང་བ་ཞུ་བ་ནོག་པ། ད་འགྲེང་བ་ཏེ་ནེ་ལྷང་ཅེས་སི་དོན་དག་ནོག་འགྲེངས་ཏེ། འོ་ད་ཏེ་ནེ་ལྷའི་གོས་ད་བདེན་པའི་ད་ལྷའི་ང་ཏང་པ་ད་གོས་བཟང་ཡོད་ཀྱག་པ་ལེ། ན་བཟའ་གོས། ཏེ་ནེ་དྲིལ་བུ་གཡེར་ཁ་ཞུ་ནོག། ད་དྲིལ་བུ་ཆུང་ཆུང་ལ་གཡེར་ཁ་ཞུ་ན་ང་ཏང་དག་ས་ཨི་ཟུག་ག་ཅི་ག་ཅོ་ན་དག་ས་ང་ཏང་རྒྱ་བིག་གུན་ནི་ཏེ་གྲུ་གུན་ལ་དྲིལ་བུ་བཏགས་ཏེ་ཡོང་མི་ར་ལེ་ཐིང་ཏེ་འོ་ད་གཡེར་མའི་ཁ་ནང་བཞིན་འོ་ཏེ་དྲིལ་བུ་གཡེར་ཁ་ཟེར་ནོག་པ། ཏེ་ནེ་འོ་ཏེ་དྲིལ་བུ་ཆུང་ཆུང་མང་པོ་ཏེ་ནེ་པ་ནམ་མཁའ་ཏེ་ནེ་པ་སྒྲ་ཁེངས་ཏེ་ཏེ་ནེ་ལྷའི་བུ་མོ་གུན་ནི་ཏེ་ནེ་ལྷའི་སྒྲ་དབྱངས་མ་སྙན་པོ། ཏེའང་ཏེ་ནེ་བསྟོད་པའི་ཚིག་ང་ཏང་པ་བསྟོད་པ་ཕུལ་ལ་མཛད་དེ་ཏེ་ནེ་ཚིག་སི་ཏེ་ནེ་ང་ཏང་པ་ཤིས་བརྗོད་མཛད་དེ། ཏེ་ནེ་ལྷ་མོ་སྒྱུ་འཕྲུལ་མ་འོ་ད་སེང་གེའི་ཁྲི་ཡ་ད་སེང་གེའི་ཁྲི་ཤམ་མ་ལྷ་གུན་ནི་ཏེ་ནེ་སེང་གེ་ཡོག་ག་སེང་གེ་བཏགས་པའི་ཁྲི་ཡ་སེང་གེ་བཏགས་ཀ་ནེ་ཁྲི་ཀ་ཨ་ལ་བཞུགས་པའི་ཚེ་འོ་ད་ཏེ་ནེ་སྟོང་གསུམ་གྱི་སྟོང་ཆེན་པོ་འཇིག་རྟེན་གྱི་ཁམས་པོ་པ་ཏེ་ནེ་ཙ་པིག་ཞིག་ཨི་ཟུག་ག་པ་ཧུག་ཧུག་ཅིག་འགུལ་ལ་མཛད་པིན་ཚུ་བ་ད་ལེ། ཏེ་ནེ་ལྷ་རྣམས་ཀྱིས་ཏེ་ནེ་མེ་ཏོག་གཏོར་རིན་ཅིག་ནང་འཕང་ང་མཛད་དིན་ཅིག་ནང་འོ་ད་དེ་རིང་ཏེ་ནེ་ལུམ་བི་ནིའི་ཚལ་ལ་ལུམ་བི་ནིའི་སྐྱེད་ཚལ་ལ་ཏེ་ནེ་འགྲོ་བའི་བླ་མ་ཞུ་ནོག། ད་འགྲོ་བའི་བླ་མ་ཟེར་ན་ཨི་འགྲོ་བ་སེམས་ཅན་ཚང་མ་ཏེ་ནེ་ལམ་སྟན་ན་མཛད་ཁན་ནི་ཏེ་ནེ་བླ་མ་ཡ་ནི་གུ་རུ་ད་བསྟེན་པར་འགྱུར་རོ་མོལ་ཏེ་ཧ་ལ་ལེ་ལྷ་ཚང་མས། འོ་ད་ཏེ་ན་ཙོགས་ལ་འཇིག་རྟེན་སྐྱོང་བ་བཞི་ཞུས་ཏེ་ཏེ་ནེ་ཤར་ལྷོ་ནུབ་བྱང་ཧ་ལ་ལེ། ཏེ་ནེ་ང་ཏང་ཤར་ལ་ད་རྒྱལ་ཆེན་བཞི་ཞུ་ནོག་ཏེ་ལེ། ཤར་གྱི་རྒྱལ་ཆེན་ཏེ་ནེ་ཡུལ་འཁོར་སྲུང་། ཏེ་ནེ་ལྷོ་ཡི་རྒྱལ་ཆེན་འཕགས་སྐྱེས་པོ། ནུབ་ཀྱི་རྒྱལ་ཆེན་ཏེ་ནེ་སྤྱན་མི་བཟང་། བྱང་གི་རྒྱལ་ཆེན་ཏེ་ནེ་རྣམ་ཐོས་སྲས། འོ་ཏེ་བ་ཏེ་ནེ་ང་ཏང་འཇིག་རྟེན་སྐྱོང་བ་བཞི་ཏེ་ནེ་ལྷ་མོ་སྒྱུ་འཕྲུལ་མའི་ཤིང་རྟ་པ་ཨི་ཟུག་འདྲེ་ཧྲུ་ལ་འཐེན་ན་མཛད་ཅེས་དང་། ཏེ་ནེ་ལྷའི་དབང་པོ་བརྒྱ་བྱིན་གྱིས་ནི་ཏེ་ནེ་ལམ་ཚང་མ་པ་ལག་མོ་མཛད་དིན་ཅིག་ནང་། ཏེ་ནེ་ཏེ་ཀ་ང་ཏང་དྲི་བཟང་པོ་ཅན་ནི་པ་དྲི་མ་བཟང་པོ་ཅན་དང་ཏེ་ནེ་མ་ནེ་མེ་ཏོག་གི་ཏེ་ནེ་ཕྱི་དོར་མཛད་པའི་མ་ནེ་ད་པ་ལག་མོ་མཛད་དིན་ཅིག་ནང་། ཏེ་ནེ་ཚངས་པ་ཆེན་པོ་ནི་འོ་ད་པ་སྐྱེ་བོ་མི་སྲུན་པ་ཟེར་ན་མ་ནེ་མི་མ་ནེ་ཅི་ག་འོན་ཧ་ལ་ལེ། ཏེ་ནེ་པ་མདུན་ལ་པ་ད་ང་ཏང་ཡོང་མ་བཅུག་ག། ཏེ་ནེ་ལྷ་བརྒྱ་སྟོང་པ་བརྒྱ་དང་སྟོང་ཕྲག་མང་པོ་ཏེ་ནེ་ཐལ་མོ་སྦྱར་ཏེ་ཏེ་ནེ་ལྷ་མ་ནེ་པ་ད་བརྒྱ་སྟོང་མང་པོ་ཏེ་ནེ་ཐལ་མོ་སྦྱར་ཏེ་ཏེ་ནེ་གསོལ་བ་སྨོན་ལམ་བཏབ་པིན་ཅིག་ནང་ཕྱག་གཉིས་ཐལ་མོ་སྦྱར་ཏེ། འོ་ད་ཏེ་ནེ་ཤིང་རྟ་བརྒྱད་ཡོད་ནོག་ཧ་ལ་ལེ། ཏེ་ནེ་མ་ནེ་ཤིང་རྟ་བརྒྱད་དེ་ཏེ་ནེ་ང་ཏང་ཁྲི་བཞི། པ་ང་ཏང་ཟེར་ན་ཤིང་རྟ་ཙོགས་པོ་ད་ཨི་ཟུག་ཞུ་ན་མ་མང་པོའི་དོན་དག་ནོག་ལེ། 84000་གི་ཏེ་ནེ་སྐོར་ཏེ། ཏེ་ན་ཙོགས་པ་གླང་པོ་ཆེ་ཏེ་ནེ་84000་གི་སྐོར་ཏེ། ཏེ་བའི་ཀ་ཏེ་ནེ་ཤཱཀྱ་ཏེ་ནེ་ང་ཏང་40000་དང་། 40000་ཟེར་ན་40000་ཟེར་ནོག། ད་ཨི་ཟུག་ཞུ་ན་མ་ནེ་ཏེ་ནེ་མང་པོའི་དོན་དག་ནོག། ད་མ་ནེ་ང་ཏང་གྲངས་ཀ་མང་པོའི་དོན་དག། ཏེ་ནེ་རྐང་ཐང་ཧ་ལ་ཏེ་རྐང་ཐང་ཟེར་ན་ཞབས་ཐང་ཨ། ཏེ་ནེ་84000་གིས་ནི་ཏེ་ནེ་ང་ཏང་པ་སྲུང་ཕྱོགས་ཚང་མ་ལ་ང་ཏང་སྲུང་ང་མཛད་ཁན། ཏེ་ནེ་ཤཱཀྱའི་བུ་མོ་ཏེ་ནེ་སྟོང་ཕྲག་མང་པོ་ཞིག་ཧ་ལ་ལེ། ཏེ་ནེ་མདུན་དུ་པ་ཏེ་ནེ་ང་ཏང་ཞུ་ན་ཕྱག་ག་ཏེ་ནེ་པ་ན་བཟའ་ན་བཟའ་ཟེར་ན་མ་ནེ་ན་བཟའ་པ་རིན་ཆེན་པོ་དང་ཏེ་ནེ་ལྷའི་ན་བཟའ་བསྣམས་ཏེ། ཏེ་ན་ནང་བཞིན་ཅིག་ཏེ་ནེ་རྒྱལ་པོ་ཟས་གཙང་མ་རྒྱལ་པོ་ཟས་གཙང་མ་ལ་ཏེ་ནེ་ང་ཏང་སིལ་སྙན་དང་ཏེ་ནེ་གླུ་དབྱངས་ལེན་པའི་ཏེ་ནེ་ཡང་པ་མི་མང་པོ་ད་ཁོ་དང་ལྷ་མང་པོ་ཏེ་ནེ་ལྷའི་བུ་མོ་ཏེ་ན་ཙོགས་ལ་ཀླུའི་བུ་མོ། འོ་ད་ཏེ་ནེ་དྲི་ཟའི་བུ་མོ། ཏེ་ནེ་ང་ཏང་མིའམ་ཅིའི་བུ་མོ། ཏེ་ནེ་ལྷ་མ་ཡིན་གྱི་བུ་མོ། ཏེ་ནེ་པ་བཀོད་པ་ད་སྐུ་ལུས་ཚང་མ་ལ་ཏེ་ནེ་ཁོ་ནེ་གཟུགས་པོ་ཚང་མ་ལ་ཏེ་ནེ་འདྲ་མི་འདྲའི་རྒྱན་ཆ་བཏགས་ཏེ་རྒྱན་པ་ཁོ་རང་ང་ཏང་ཞུ་ན་ཀ་ཏོ་མ་རིན་ཆེན་པོའི་རྒྱན་ཆ་དང་ཏེ་ནེ་གསེར་རུ་མུ་ཏིག་ད་མ་རིན་པོ་ཆེ་སྣ་ཚོགས་ཀྱི་རྒྱན་ཆ་བཏགས་མཛད་དེ། ཏེ་ནེ་ད་འོ་ཏེ་ལྷ་མོ་ཚང་མའང་ཏེ་ནེ་གླུ་དང་རོལ་མོའི་སྒྲ་དབྱངས་སྣ་ཚོགས་ཀྱི་ཏེ་ནེ་པ་ད་བསྟོད་པ་ཕུལ་ལིན་ཅིག་དང་སུ་ཨ་ལེ། ཏེ་ནེ་ལྷའི་བུ་དམ་པ་ཏོག་དཀར་ལ་པ་བསྟོད་པ་ཕུལ་ལིན་ཅིག་དང་ཏེ་ནེ་མ་ནེ་ཁོ་རང་ད་ཡུམ་སྒྱུ་མ་ལྷ་མཛེས་ཏེ་ནེ་ཀ་རུ་དག་ས་ང་ཏང་ལུམ་བི་ནིའི་དགའ་ཚལ་ལ་ཏེ་ནེ་བདེན་པའི་སྤྱན་དྲངས་ཏེ་ཁྱེར་ར་མཛད་ཚུགས་ག། འོ་ད་འོ་ཏེ་འོ་ནོག་ཧ་ལ་ལེ། ཏེ་ནེ་ད་རིང་ང་ཏང་དང་པོ་ཏེ་ནེ་བཀྲ་ཤིས་འབྱོར་ལྡན་གྱི་དུས་སི་སྐོར་པོ་ང་ཏང་ཞུས། འོ་ད་ཏེ་དང་མཉམ་པོ་ཏེ་ནེ་ང་ཏང་ད་ངོ་མཚར་ཅན་གྱི་ལྟས་སོགས་ཏེ་ནེ་བཀྲ་ཤིས་པའི་ལྟས་32་འབྱུང་ཧ་ལ་ལེ། འོ་ད་ཏེ་ནེ་གཉིས་པ་བོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། དག་ས་ང་ཏང་ཀ་ཕྱོགས་ཚང་མ་ལ་ཞུ་ནོག་ད་ལེ། གཉིས་པ་ས་ཕྱོགས་ཚང་མ་ལ། ས་ཕྱོགས་ཟེར་ཏེ་ནེ་ག་ད་ང་ཏང་ས་ཀྱད་ཚང་མ་ན་ཏེ་ནེ་མ་ནེ་ཁོ་རང་ཀ་ཟུག་ཞིག་ཡིན་ནང་ད་ཏེ་ས་ཕྱོགས་ཡོད་ཁན་པོ་ཚང་མ་ཏེ་ནེ་མི་ཚང་མ་པ་ཏེ་རང་བཞིན་གྱིས་ཏེ་ནེ་མ་ནེ་ལེགས་པ་རྒྱལ་ལ་དང་ ཏེ་ནེ་མ་ནེ་ཏེ་བོ་དང་ཉམ་པོ་ཏེ་ནེ་ང་ཏང་གཉིས་པ་འོ་ཏེ་ས་ཕྱོགས་ཀུན་ཏེ་ན་ད་ཕེབས་སེ་དུས་ལ་འོ་ད་ང་ཏང་ང་ལ་ཞུས་ཀ་ནང་བཞིན་རྒྱལ་པོ་ཏེ་ནེ་ལེགས་པ་རབ་གསལ་ཞུ་ནོག་པ་ལེ། ཏེ་ནེ་རྒྱལ་པོ་ལེགས་པ་རབ་གསལ་གྱི་ཏེ་ནེ་བཙུན་མོ་ཏེ་ནེ་ལུམ་བི་ནི་ང་ཏང་ཚལ་མེད་ད་ཀ་བ་ཏེ་ནེ་རྒྱལ་པོ་ལེགས་པ་རབ་གསལ་གྱི་ཏེ་ནེ་བཙུན་མོའི་མཚན་པ་ལུམ་བི་ནི་ཞུ་བ་མེད་ད། འོ་ཏེ་ལུམ་བི་ནི་ཚལ་པོ་ཏེ་ནེ་ལྡམ་མ་མཛད་ཀྱག་ཞུ་ནོག། སུའི་ལྡམ་མ་མཛད་ཀྱག་ཟེར་ན་ད་ཡུམ་སྒྱུ་མ་ལྷན་སྐྱེས་སི་སྐུ་བལྟམས་ཤེས་སི་ཕི་ཡ་ཏེ་ནེ་འོ་ཏེ་ད་རེས་རྒྱལ་པོ་ལེགས་པ་རབ་གསལ་གྱི་ཁོ་ན་བཙུན་མོ་ཏེ་ནེ་ལུམ་བི་ནི་ཕི་ཡ་ཏེ་བོ་པ་ཏེ་ནེ་ལྷའི་ཁང་བཟང་དང་ཏེ་ནེ་ཕོ་བྲང་མང་པོ་བཞེངས་མཁན་པོ་འོ་ད་སུའི་ཏེ་ནེ་དག་ས་གཞོན་ནུ་དོན་གྲུབ་ད་བྱང་ཆུབ་སེམས་དཔའ་ལྷའི་བུ་དམ་པ་ཏོག་དཀར་བལྟམས་ཤེས་སི་ཕི་ཡ་ཏེ་ནེ་ཏེ་བོ་ལྡམ་མ་མཛད་དེ་ཧ་ལ་ནགས་ཚལ་པོ་ལྡམས་ཏེ་ཏེ་ནེ་ལུམ་བི་ནི་ནགས་ཚལ་འོ་ད་ཏེ་ཚང་མའི་ནང་འོ་ལེ་ཏེ་ནེ་ང་ཏང་སྤོས་སི་ཆུ་པ་གོ་མ་སྤོས་དང་དྲི་ཞིམ་གྱི་ཆུ་ང་ཏང་ཡོག་ག་མཛད་དེ་ཏེ་ནེ་ལྷའི་མེན་ཏོག་སྣ་ཚོགས་བཀྲམ་མ་མཛད་དེ་ད་པ་ས་ཚ་ག་བཀྲམ་མ་མཛད་དེ་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ནགས་ཚལ་འོ་ད་ཏེ་རུ་མ་ནགས་ཚལ་མང་པོ་ཀྱག་པ་ལེ། ང་ཏང་རྩི་ཤིང་ནགས་ཚལ་འོ་ཏེ་ནགས་ཚལ་ཚང་མའི་ནང་ཏེ་ནེ་མ་ནེ་ལྗོན་ཤིང་ཙམ་ཞིག་ཡོད་པ་ཡོད་མཁན་ཚང་མ་ལ་ཧ་ལ་ཏེ་ནེ་བདེན་པའི་ཏེ་ནེ་མ་ནེ་དུས་ལ་མ་བབས་ས་ད་ཨི་ཟུག་ག་ཨི་ཞུ་ན་ང་ལ་དུས་ལ་བབས་ཏེ་མ་ནེ་ཏེ་ཀ་ང་ཏང་མེན་ཏོག་འོ་ན་ད་མེན་ཏོག་གི་ཟེ་འབྲུ་ཡོང་ཆོག་པ་ང་ཏང་པ་ཏུམ་འོ་ཏེ་པ་ཏུམ་པོ་ཚང་མ་ཏེ་ནེ་བདེན་པའི་ད་ཁོང་ཕེབས་ས་ཅིག་ན་འོ་ཏེ་པ་ཏུམ་ཚང་མ་ཡོད་ཀྱག་པ། ད་པ་ཏུམ་པོ་མ་ང་ཏང་ཡུམ་སྒྱུ་མ་ལྷན་སྐྱེས་ཕེབས་ཏེ་མ་ནེ་ང་ཏང་ཟླ་ཙོགས་ཞག་མང་པོ་ཞིག་ན་འོ་ནེ་འབར་ཆེས་མེད་ཀྱག་པ། ཏེ་སང་སྔ་ལ་ཏེ་ནེ་པ་ཏུམ་ཀུན་དུས་སི་ཀ་མ་ལེབ་པ་ཏེ་ནེ་པ་མེན་ཏོག་དང་ཏེ་མེན་ཏོག་དང་ཏེ་ནེ་འབྲས་བུ་པ་ང་ཏང་ཟེར་ན་ཤིང་གི་འབྲས་བུ་ང་ཏང་པ་སྣ་མིན་སྣ་ཚོགས། འོ་ད་ཏེ་ནེ་ཏེ་བོ་ཏེ་ནེ་ལྷ་རྣམས་ཀྱིས་ཏེ་ནེ་པ་ལེགས་པར་རྒྱལ་ལ་བཅོས་ཏེ་ཏེ་བོ་ཏེ་ནེ་རྒྱན་དང་རྒྱན་ཚང་མ་པ་བཏགས་ག་མཛད་དེ་ང་ཏང་ཞུ་ན་ད་མ་ནེ་རྒྱན་ཆ་མང་པོ་ཅིག་ག་མཛད་དེ་ཏེ་ནེ་ཏེ་བོ་ནང་ང་པོ་ཏེ་ནེ་ང་ཏང་འདྲེས་པའི་ཚལ་བཞིན་འོ་ད་ཏེ་ནེ་འོ་ཏེ་ཏེ་ནེ་པ་ད་ལྗོན་ཤིང་དང་ཏེ་ནེ་མེན་ཏོག་དང་འབྲས་བུ་དང་ཏེ་ཚང་མ་བརྒྱན་ཏེ་ཡོད་ཀ་ནེ་འོ་ཏེ་ཚལ་སི་ནང་ཏེ་ནེ་ལྷ་མོ་སྒྱུ་འཕྲུལ་མའི་ཏེ་ནེ་ཤིང་རྟ་ཧ་ལ་ལེ་ཤིང་རྟའི་ཀ་ནེ་འབབ་ས་མཛད་དེ་ཏེ་ནེ་ལྷ་དང་མིའི་བུ་མོ་ཚང་མ་བསྐོར་ཏེ་ཧ་ལ་ལེ་ཏེ་ནེ་ཕན་ཚུན་གཅིག་ལ་འོ་ཏེ་ནེ་ཕན་ཚུན་གཅིག་ལ་གཅིག་ང་ཏང་པ་གཅིག་ང་ཙོགས་ལ་གཅིག་ན་གཅིག་རིག་ག་ཙོགས་ལ་ཏེ་ནེ་སྔོན་གྱི་ཏེ་ནེ་སངས་རྒྱས་ཐམས་ཅད་ཀྱི་ཡུམ་གྱི་རྟེན་ཧ་ལ་ལེ་ཏེ་ནེ་ལྷའི་གླུ་དབྱངས་བླང་ང་མཛད་དེ་ཏེ་ནེ་གནས་གཙང་མའི་ལྷ་ད་པ་ཏེ་ནེ་ང་ཏང་དག་ས་གནས་གཙང་མ་ཟེར་ན་ཏེ་ནེ་དགའ་ལྡན་ལྷ་དང་ཏེ་ནེ་པ་ལྷའི་ཡུལ་ནེ་ཡོད་ཀ་ནེ་ཏེ་ནེ་གནས་གཙང་མའི་ལྷ་གུན་ནེ་ཏེ་ནེ་མ་ནེ་པ་ད་ཐོར་ཚུགས་དང་ཅོད་པན་ཟེར་ནོག། ཏེ་ནེ་ང་ཏང་དབུ་བ་རྣམ་ཤེས་ཟེར་ཏེ་ནེ་ཅོད་པན་མུ་ཀུ་ཊ་ཏེ་ཟུག་ཏེ་ནེ་པ་བསྣམས་ས་མཛད་དེ་ཏེ་ནེ་སྤྱི་བོ་ཏེ་ནེ་ཕྱག་བྱ་བཞིན་པ་ཁོ་རང་ཏེ་ནེ་གཞོན་ནུ་དག་ས་ང་ཏང་བྱང་ཆུབ་སེམས་དཔའ་ཏེ་ནེ་ལྷའི་བུ་དམ་པ་ཏོག་དཀར་ད་ལ་ཏེ་ནེ་ཕྱག་བྱོན་ཅིག་ནང་ཏེ་ནེ་ལྗོན་ཤིང་ང་ཏང་ལག་ཤའི་དྲུང་དུ་ཕྱིན་པ་འོ་ཏེ་ལག་ཤ་ཞུ་ཀ་ནེ་དྲུང་ང་ཕེབས་ཏེ་ཏེ་ནེ་བྱང་ཆུབ་སེམས་དཔའ་མ་ནེ་ཏེ་ནེ་ང་ཏང་བྱང་ཆུབ་སེམས་དཔའ་གཟི་བརྗིད་ཀྱི་མཐུས་ཏེ་ནེ་ཤིང་པ་ལག་ཤའི་ང་ཏང་ཡལ་ག་ཙོགས་པ་ད་ཏེ་ཁ་ཏང་མངོན་པར་བཏུད་དེ་ཏེ་ནེ་ཕྱག་བྱས་ཏེ་ཏེ་ནེ་དང་པོ་ང་ཏང་ལྗོན་ཤིང་ང་ཏེ་ནེ་ང་ཏང་ཕྱག་མཛད་དེ་ཧ་ལ་ཕྱག་ཞུ་ན་ཀ་ཏོ་ང་ཏང་ཏེ་ནེ་ལག་པ་གཉིས་ཐལ་མོ་སྦྱར་ལ་མཛད་དེ་ཧ་ལ་ལེ། ཏེ་ནེ་ཏེ་ཀ་ལག་པ་ཨི་ཟུག་ག་ཐུག་ག་མཛད་དེ། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་གསུམ་པའོ་ཏེ་ནེ་ང་ཏང་ཁྱད་པར་དུ་ཏེ་ནེ་འཕགས་པའི་ཏེ་ནེ་གཏམ་ཚུལ། གང་ལ་ད་ཡུལ་གཏམ་བཤད་སི་ཚུལ་བོའང་ཡང་ང་ཏང་རྣམ་པ་ལྔ་ཙོགས་ཤིག་ཡིན་ན་ཏེ་ཚོ་ང་ཏང་ཞུ་ཅེས་ཡོད་ཀྱག། སྐྱོད་པ་སང་ད་ཏེ་བོ་ཡང་ནེ་ཏེ་ནེ་དང་པོ་ང་ཏང་འཇིག་རྟེན་པའི་དབང་པོར་གྱུར་ཅིང་ཏེ་ནེ་གནོད་པ་དང་ནོངས་པ་དང་རྩོད་པ་དང་བྲལ་བར་ཁྱད་པར་དུ་འཕགས་པ་ཞུ་མཁན་པོ་སྟོན་ཀྱག་ད་ལེ། ད་ཏེ་བོ་ང་ཏང་ཏེ་ནེ་ཐོ་རེ་ཞུ་ཅེས་བྱོན། ད་དག་ས་ཏེ་ནེ་ད་ཨི་ཀ་ཏེ་ནེ་ཕོ་བྲང་ནེ་ཏེ་ནེ་ང་ཏང་ཡུམ་སྒྱུ་མ་ལྷ་མཛེས་ཏེ་ནེ་པ་ད་བདེན་པའི་ཤིང་རྟ་འཁོར་ལོ་ཏེ་ཀ་ཏེ་ནེ་རྒྱལ་ཆེན་བཞི་ཏེ་ནེ་པ་ཏེ་ཤིང་རྟ་ཏེ་ནེ་ང་ཏང་འཁོར་ལོ་ཏེ་ནེ་ཁོང་ནེ་སྤྲུལ་ད་མཛད་དེ་ཅིག་ན་ཏེ་ནེ་ལུམ་བི་ནིའི་དགའ་ཚལ་དུ་ཕེབས་ཏེ་ད་བདེན་པའི་ད་རེ་རྒྱལ་པོ་རབ་གསལ་གྱི་བཙུན་མོ་ཏེ་ནེ་བཙུན་མོའི་ཏེ་ནེ་ཚལ་མེད་ད་ལུམ་བི་ནི་འོ་ད་འོ་ཏེ་ལུམ་བི་ནིའི་དགའ་ཚལ་བོ་ལྡམ་མ་མཛད་དེ་འོ་ད་ཏེ་ཀ་ཏེ་ནེ་བྱང་ཆུབ་སེམས་དཔའ་ད་ཤིང་པ་ལག་ཤའི་ཡལ་ག་ད་ཏེ་ཀ་ང་ཏང་ཕྱག་བརྩམས་ཏེ་ད་ཏེའི་སྟིང་ནེ་ཏེ་ནེ་དག་ས་ཡུམ་ ཡུམ་མ་ཏེ་ནེ་ང་ཏང་ད་བྱང་ཆུབ་སེམས་དཔའ་ཏེ་ནེ་དམ་པ་ཏོག་དཀར་ད་སྐུ་བལྟམས་ཤེས་པོ་ཏེ་བོ་ཨིན་ནོག། ད་ཏེ་ཀ་ནེ་ང་ཏང་ད་སྐུ་བལྟམས་པའི་ཚུལ་ལ་ཡང་ང་ཏང་རྣམ་པ་ལྔ་ཙོགས་པོ་ཡང་མི་འདྲ་བ་ཞུ་ཅེས་ཙམ་ཡོད་ཀྱག་ཟེར་ན་ལྔ་ཡོད་ཀྱག། ཏེ་བོ་ཏེ་ནེ་ང་ཏང་ཐོ་རེ་ཞུ་ཅེས་ཅུན། ཏེ་ནེ་དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།